ଟିକେ ସେ ନେତାମାନଙ୍କର କେତେ ଜମି ଅଛି, ଟିକେ ଆପଣ ଅନଲାଇନ ଚେକ୍ କରିଦେଲେ ଜଣା ପଡ଼ିଯିବ। ଯାର ଜମି ନାଇଁ, ସେ ଚାଷୀ ନେତା। ଅଧିକାଂଶ ସମୟରେ ଯୋଉମାନେ ନିଜକୁ ଚାଷୀ ନେତା କହେସନ୍ କିମ୍ବା ଚାଷୀ ସଂଗଠନର ନେତୃତ୍ୱ ନଉଛନ୍ କହୁଛନ୍, ମୁଁ ଆପଣମାନଙ୍କୁ ଅନୁରୋଧ କରିବା ପାଇଁ ଚାହୁଁଛି, ଆଜିକାଲି ତ ସବୁ କିଛି ଅନଲାଇନ ପଞ୍ଜୀକରଣ ହଉଛି, ଟିକେ ସେ ନେତାମାନଙ୍କର କେତେ ଜମି ଅଛି, ଟିକେ ଆପଣ ଅନଲାଇନ ଚେକ୍ କରିଦେଲେ ଜଣା ପଡ଼ିଯିବ। ଯାର ଜମି ନାଇଁ, ସେ ଚାଷୀ ନେତା। ମୁଁ ଇଟା କହିବାରୁ ଡରେ ନାଇଁ। ଅତି ବେଶୀ ହେଲେ କାଣା ହେବା? ମୁଡ୍ କାଟ ହେବ। ମୁଡ୍ କଟଲେ ହସି ହସି କରି କଟେଇବି। ଦେଶ ସହ, ମୋର ରାଜ୍ୟ ସହ, ମୋର ଅଞ୍ଚଳବାସୀଙ୍କ ସହ ମୁଁ କେବେ ବି କୌଣସି ପ୍ରକାର ଗଦ୍ଦାରୀ କରିବି ନାହିଁ। ଧନୁ ଯାତ୍ରାକେ ଡାକିଥିଲେ, ଆସିଥିଲି। ସେନେ କିଛି କଥା କହି କରି ଗଲି। ଏଇ ଯେନ୍ ବାବୁମାନେ ଧରିଛନ୍ତି, ଏମାନେ ସେଠେ ବି ଥିଲେ। ମୁଇଁ କହିଲି ଗୁଟେ କଥା, ଇମାନେ ତାକୁ କାଟି କାଟି କରି ଅଲଗା ବନେଇ ଦେଲେ କି ମୁଇଁ ଚାଷୀମାନଙ୍କୁ ଟାଉଟର କହିଲି। ଏନ୍ତା କେବେ ବି ମୁଇଁ କହି ନାହିଁ। ମୁଇଁ କହିଲି, ଯୋଉମାନେ ଟାଉଟରି କରୁଛନ୍, ସେମାନେ ଟାଉଟରି କରିବାରୁ ବଞ୍ଚିତ ହେବା ଦରକାର। ମୁଁ ସେ କଥା 100 ଥର କହିଲେ ବି ମୁଁ କହିବି, ଯେ ଚାଷୀଙ୍କର ହିତରେ କାମ କରବ, ସେ ଚାଷୀମାନଙ୍କର ସୁବିଧା ପାଇଁ ସବୁଦିନ ଚାଷୀକୁ ସୁବିଧା ଯୋଗାଇ ଦେଇ ପାଇଁ କରବା। ଆଉ ଯେ ଚାଷୀଙ୍କର ଶତ୍ରୁ ହେଇକରି ଉଲ୍ଟା ମାର୍ଗରେ ତାଙ୍କୁ ନେବ, ସେ ଚାଷୀଙ୍କୁ କ୍ଷତିରେ ହିଁ ପକାଇବ। ମୁଁ ଏହି କଥା ତେବେ ବି କହିଥିଲି, ଆଜି ସକାଳେ ବି ଏଟାକୁ ସେ ବରଗଡ଼ରେ କହିକରି ଆଇଛି, ଏଠି ବି କହୁଛି। ଭାଇମାନେ, ଯାହା କହା ହଉଛି ପୁରାଟା ୟା ଦେଖାଇ ଦିଅ, ଆଉ ଇ କଟିଂ ଛଟିଂ କରି କରି ଦେଖାଇବାଟା ଠିକ ନୁହଁ।